سمعت كثير جدا عن أسمرة وعن جمالها وعن طيبة أهلها وكده. فاخترت أسمرة وكنت يعني متوقع إنه ألقى أسمرة جميلة، فلقيتها أجمل مما أنا متوقع صراحة يعني. Washubisi mini tota idai kwa saba. Era Dawiti benda hoy gale laba Eritrea. አስመረ ጀረት አፍሪቃ ተ። እብ ግርመታ ወእብ ጀላላ እስክ እላ ለትትማሰል ዐሲመት አለቡ። ልትመልኮ መባኒ ወሸክል ህንደሰት መባኒሃ፣ እት መደት ሐሶሳይ አፍካር ወህንደሰት መትቀዳም ዕልም ብነ አርት ዴኮ እት ጥልያን ወኦሮባ እብ ከማላ ለልሓከ ሰበት ገብአ፣ እሊ ምን ኩሉ ዐዋስም አፍሪቃ እግል ልፈንትያ ለአተቅድራ። እብሊ፣ አስመራ መደይን ኦሮባ ወአስሉብ መብነእ ሮማን ትትማሰል። ዝያድ ኩሉ ክምሰል ዒን ሲያሐት ለወድያ፣ ምስል ለትመልኮ ቅዱም መብና፣ ለነብረ ገቢል ዕሹር ወመትከብታይ ጋሻት አስመረ ለህሌት ሓድረት ቅድም ወአሳር እተ ክምሰሉመ ብዝሒ ቆምያት ወሰቃፈቱ ቱ። Well, we live in an area of Europe where we have very cold and rainy seasons, and it's always a pleasure for us to have the sun of Asmara. It's beautiful. Your countryside is beautiful, but the main thing are the people of Eritrea. That's the reason why we are coming. Sun you will have all over the world, but you won't have the people of Eritrea all over the world. These are different, special people, and this makes us come every time again. ኩል እሊ፣ አስመረ ለትመልኮ አውሳፍ፣ እተ ዕንታት ብዝሓም እንዴ በኤት፣ ምን ክል እንክር ብዝሓም እግል ልዛየውረ ለሐዙ። አስመረ፣ ሸማላ፣ ሓለት ጀዋ፣ ምን ረብሸት ወሰላመታ፣ ለኢተአፈሪህ ወለኢትዳገን ሰበት ገብአት፣ እሊ ሸማል እሊ እግል ልዘበጦ ለለሐዙ ብዝሓም ሲያሒን ለልተምነወ ዐሲመት ዕሽር ተ። ግርመት አስመረ እትሊ ለትመልኮ ፍንቱይ መብና ወአሳር እበኖ ለትከርዐት እንዴ ኢገብእ፣ መካሪታ ጣውሎታት ሰነት እብ ግዲዳ መግበይት ሓለት ጀው እግል ትምለጥ አተቅደረያ። እምብል እሊ፣ እግል አስመራ ክሉላ ለሀላ አድብር ወእተ ባካት ለሀላ ለትፈናተ አጅናስ እትክል ወዕጨይ፣ እግል ግርመት አስመራ ዝያድ ጀላል ወስከ ወለገርማ። እብ ፍንቱይ፣ አድብር ድርፎ ወአርበራብዕ ግልቡብ ለሀላ በለስ ሰነት እብ ተማማ ጋምል ሰበቱ፣ እግል ዕንታት ጌንሓዩ ለረዌ። እሊ ድራር መስኪን ወዔማት እተይ ስካን ለባካ ሰበት ገብአ፣ አስመራማ ምን እሊ ርዝቅ እሊ እንዴ ትከፈለት እግል ኩሎም ስካነ ወቤጽሐት ትፈደሎ ትብል ህሌት። جميلة، جميلة شديد. أجمل ما فيها الخضرة طبيعية، الجو طبيعي بارد، مناظر جميلة جدا، يعني ما كنت ذاتي بتخيلها بالطريقة. وأتمنى يعني أي زول يقدر يجي يزورها ويشوف المناظر اللي أنا شفتها دي. حقيقة يعني مناظر الجبال والخضرة دي حاجة جميلة شديد. ገበሮይት ከፎ ለምያያ። ኡማክተብ ኮሜተይ ወሽሆይ ገሌ ላባያ። አሬ። ስካን ድርፎ ለምን ብቅር ረቢ ረክቦ እተይ እታ እስክ አስመራ ወባጼዕ ለትነስእ ገበይ እንዴ ፈርሸዎ፣ እግል ኩሉ ለትሐድሮ እቡ። ኩሎም ምሳፍሪን እግል ለዓርፎ ወምን በርከት እሊ ምድር እሊ እግል ልጣዕሞ እንዴ ባጥረው፣ ኦሮከ ዐደድ ንየቱ ነሲእ ወስካን ሄኒ እንዴ ፈርገዐው ለህዩቦም። ያው ጀዋሬ ድርያይ ሰበሮይት ከፎ ለምያያ። ኡማክተብ ኮሜተይ ወሽሆይ ገሌ ላባያ ኤሪትርያ። እግላ አድብር ግልቡብ ለሀላ ጊም ወእግላ ገበይ ሕብር ጸዕደ ስርጉያት እንቱ ለጸንሐከ ዕንብኔ፣ እግል ትትወሰፍ ለኢትቀድር ግርመት ለህይብ ወእት ደሚርካ ሽዑር ሰፈላል ወስርቤብ ለከልቅ እትካ ብዕድ ርዝቅ ጠቢዐት ቱ። መደት 19 ክፈለ ዘበን ለአንበተ እብ ሲያሐት ጠቢዐት አውመ እብ ሲያሐት እድብር ለልትአመር ጅንስ ሲያሐት ሐኮመ አንበተት፣ አዳም እድብር እግል ለዓርፍ ወእት ጠቢዐት ልብ እግል ልክረ ሰደዩ። ኤሪትርያ እበ ትመልኮ እድብር ወመድረዋሪት እሊ ጅንስ ርያደት እሊ ውጢት ክምሰል ተአሸርሕ እግልከ። ምስለ ባቱ መትወቃል ምን በሐር እግል ርያደት ዐሪግ ሄራር ወዕርፍ ሸቅል ለትወጤት ግርመት ወጀላል ሄኒ ግብእ ተ። ቱዳይ ዳይመት ያዱ ርሳስ ተለውየተያ። ሹሀዳ ቢብሪነይት ወሹ ሰለሞብኪ ከንያ ኤሪትርያ። አድብር ወመዳንን አርበራብዕ ኦሮ ምነ ምህም ድዋራት እግል ርያደት ዐሪግ አድብር፣ ጥያራት መሼራይ ነፈር እብ መዛለት ሕሩይ ለወድዮ መድሮረይ ወመዳይን ሰበት ብእቱ ምህም ወድያ። እምበል እሊ፣ እሊ ባካት እሊ እብ አሸርዐት ወእክርረት ለሳዋ ድዋራት ሰበት ቱ፣ እግል መካሪት ለምድር ጀላል ወግርመት ወስኮ። እለ አሸርዐት እሊ፣ ስካንለ ባካት እት ኩሉ ሒናት እንደ ሐርሰው ኩሉ ጅንስ አዝርአት ለልአቱ ምኑ ዔማት እተዮም ቱ። ሹሀዳ ቢብሪነይት ወሹ ሰለሞብኪ ከንያ ኤሪትርያ። መዋቅል መዳንን ወመጀራብብ ምስል ሐርስ እት እደይ ወፍሬ በሊሱ ኩሉ ምስል ዶል ልጀማዕ፣ እግላ ድዋራት ክምሰል ዔማት እተይ እግል ስካንላ ድዋራት ምንማቱ፣ እት መጃል ሲያሐት ወርያደት እግል አውሳፋት ለአውመ እግል ለአግድዮ ለቀድር ዶል ምኑ ወኬን ብዕድ ሴዳይ ጋር ቱ። እለ ሐርስ ወፍርያት ከደን ክምሰል ዒን እተይ እግል ስካን ሰበት ቱ፣ ስካንላ ባካት ምን ብሩር እት መደይን ለገብእ ግዒዝ ዔማት እተይ ጋብእ እግሎም ሀላ። ኤራዳዊቲ ቤንዳሆይ ገሌ ላባያ ኤሪትርያ። ወሹቢሲ ሚኒ ቶታይ ዳይ ኳሳባ። ኤራዳዊቲ ቤንዳሆይ ገሌ ላባ ኤሪትርያ። ያው ጀዋሬ ድርያ። እስክ ምፍጋር ጸሓይ ቀላቅሎት ላትትሀርበብ ገበይ፣ ብዕደት እግል እሊ ድዋራት እሊ ግርመት ወዚነት ለተህይብ ታ። እላ እስሉብ ብናእ ወመለዋሊት ለቀዳምያም አባውና እክል አይ ቅድረት ክምሰል ዐለት እግሎም ለትሓኬ ታ። እላ ገበይ እላ እብ ለሀበቶም እበን ወጨመል ምስል እንተ ወደው፣ ለኢትገቢእ ወለኢትትቀደር ክምሰል ገቢእ ለአመርደው እብ ደሊል ሳብት ቱ። ኡማክተብ ኮሜተይ ወሽሆይ ገሌ ላባያ ኤሪትርያ። ቱዳይ ዳይመት ያዱ ርሳስ ተለውየተያ። ሹሀዳ ቢብሪነይ። እሊ መለዋሊት እሊ ለለርኤ ወለልሐንጠዋጥል ዐነዲ ለለአትቃምት አዳም ሸቀዩ ወለሚ እንዴ ቤለ ልትፈከር። እሊ እግል ብዝሓም ኤሪትሪን እብ ወቀይ አቦም እግል ልሽኖ ዲመ ዳይም ሳብት እት እንቱ ለነብር አሰር ሓድጋም ሀለው። ለገብአ አግማም እት ልትዐጀብ ወእት ልትፈከር እቡ ሄኒ እግል ልንበር ቱ። ወሹ ሰለሞብኪ ከንያ ኤሪትርያ። ጀነትያት ውርሳት ሰለውየተያ። ዮዛቢ ብሪነይት ወሹ ሰለሞብኪ ኬንያ ኤሪትርያ። እት ብር 44 ግራካ እንደ ሀብካሁ እስክ ነፋሲት እታ ትትሀርበብ እቱ ወክድ፣ እት ረአስ ደብር ቢዘን ለሀላ ገደም ምን ቅባል እት ሰማ ለልሐንጦጥል ደጋ ሓድር ምንመ መስል ተእሪክ ክቡት ድፉን እቱ ለሀለ ገደም ቱ። እሊ ገደም እሊ ኦሮ ምን አርካን ሲያሐት ዲን ቱ። ሰነት አሰር ሰነት አላፍ ቤጽሐት ምን ክል አካን ሐውለውየት ለወዱ እቱ ወለበጽሕዎ ቱ። እት ገበይ ነፋሲት እት እንታ ለትጸንሐከ ጀጊር በህለት ሀበይ፣ እት ሔልፋይ ገበይ ለትከለቆ ሸዑር እት ጠቢዐት አውማ ከደን ምህም ሰበት ቱ፣ ሀምካ እግል ትትፈረጅ ወተዐብካ እግል ተርሄ ቅባለ እንደ ገሴካ ገሌታይ ቅረዲት እንደ ሀብካሃ፣ ክምሰላ ቀደሜካ እግላ እብ ግራከ ለሀላ እንደ ትትዋለብ፣ ለልሐልፈከ ዲቡ እንደ ትትዐጀብ ወዲባ እንደ ትትፈከር እግል ትትቃፈልመ ቀድር። ትትለዋሌ ወትትሀርበብ ሐቆለ አጽበሕካ፣ ስዮብ መዲነት ባጼሕ ክምሰል ህሌከ ለለአክድ እግልከ አሸይር ምን ለህሌ፣ ለሸክል ሰርቅ ወሬሕ ለመስል ቢንቶ እስምንቲ ክምሰል ርኤካ፣ ግድም ጼና በሐር ትትነሻ። እሊ ምስል ቅባሉ ብኑይ ለሀላ ቢንቶ ገበይ ባቡር ምስል ሖጻትላ መሓዝ ዶገሌ ለካለቆ ግርመት ፍንቲት ወሃ ወዐጀይብ ተአተብለካ። እሊ ክም ሐላፍካ፣ ሰልፍ እተ እቴ እት ድዋራት ሕጥምሎ ለህሌት ቀበት ሲዲ ሃሽም አልሙርቀኒ ትትከበተካ። ምና ምህም አሐስያት መዲነት ባጼዕ፣ አማተሬ ዕዳጋ፣ ከትምያ ወአዲስ አለም እት ኩሉ ገበይል ወቆምያት ኤሪትርያ እብ ሕሽመት ለነብር እተን ተን። እምበላ፣ እት ሒን ሐጋይ ለበዝሐ ስካን ለባካት እስክ አውሎታት እግል ሐርስ አውማ እግል በራደት ሰበት ሳግም ለተርፈ አውካድ ላታ ሰነት እብ ሰነቱ ስካኑ ኩሉ ሓድር ቱ። ጉረ ሕርየት መዲነት ባጼዕ እት ብንየት ተሕትየት የም ለአለቡ ተጠውር ወዴት። እብ ፍንቱይ፣ እት ድዋራት ከትምያት አግዳም በሐር ብኑይ ለሀላ መብና፣ ስካን ሐዲስ ሻሁድ ናይ እላ ምን ሐርብ እንደ ነገየት ለሐሶሴት መዲነት ወሚነት ቱ። እሊ ሰከን እበኑ እንዴ ገብእ፣ መካትብ መአሰሳት ሕኩመት ወመትሐፍ አቅሊም ቅብለት በሐር ቀያሕ ወምስሉ ቱ። እሊ መትሐፍ እሊ፣ ለትፈናተ አውካድ ተእሪክ ለዳግም አሳር ሓቅፍ ሀላ። አስክ ጉርጉሱም እተ ትትወጀህ እቱ ወክድ፣ እት ማን ወገለብ ብኑይ ለሀላ ቪላት፣ እግላ ምን ድቁጣት ሸቅል ወእዲነ እግል ለዓርፎ ወርሖም እግል ለግንሖ ለልሐዙ እግል ልትሐደር ክምሰል ቀድር ልትበየን እግልከ። መዲነት ባጼዕ እምበል እሎም ለእግሎም እምቤ ምን ብዙሕ ጀዚር ትትከወን። ለዐቤት ጀዚረት እብ ከርስ መዲነት ባጼዕ ለትትአመር ጀዚረት ተ። ምስላ ለልትጋወር እብ ጀዚረት ጥዋሎት ለትትአመር ጀዚረት፣ እብ ሪማ ለፈግረት እታ ስሜት ተ። ለጀዚረት እላ፣ ምስል ምድር ይቡስ ለቆሪና እብ ስጋለት ቀጣን ለልትአመር ቢንቶ በ። ብዕድ ሄኒ፣ ምስል መዲነት ባጼዕ ለልትጻበጥ ቢንቶመ ሀላ እግላ። እግል ቤጽሐት ምና ለስሔብ ለእተ ባካት ጥዋላውት ቅባል ሕድ ለበጥር መራክብ ናይ ለመድ ጀለቦት ዓሳ ቱ። እሊ ጀፋል እት እንቱ ለበጥር ጅላብ ፈጅራታ ምድር ክምሰል ጸብሐ፣ አክያሩ እግል ልከማትት እስክ ምፍጋር ለአተጅህ። እና ምስል ባጼዕ ለልትከምከም ጀዘይር ምን ሀላ ጀዚረት ግራር ታ። እላ ጀዚረት እላ ምስል ይቡስ ምድር እብ ጨበል እበ ሸቀ ቢንቶ ትትራከብ። ለጀዚረት እላ ትትለዋለ እቡ ምና ለህሌት እምቱት አሰናይ መራክብ እብ ብዝሒ ብእቱ። እብ ጀዚረት ሼክ ስዒድመ አውማ ጀዚረት አክደር ለሰሜት ጀዚረት ክፋል መዲነት ባጼዕ ታ። እላ እብ ዕጨይ ማንግሩቭ ለትከደነት ጀዚረት፣ ጀዚረት ሼክ ስዒድ ኦሮት ምነ እሙራም መሻይክ ዕላመት እላ ጀዚረት እላ ታ። እለ ጀዚረት እላ ምስል ምድር ለገብአ ልግበእ ለለአትራክብ አለባ፣ እብ ጀለቦት ሌጣቱ ለትበጸሐ። መዲነት ባጼዕ ወእግለ ክሉ ለሀለ ጀዘይር ምና እት ግንራሪብ ቀይ በሐር ለሀለያ ሚናት ለገረመት ሚነት ታ። ምስለ ባታ ግርመት ወለትመልኮ መብነእ ወሸቅል፣ ምን ብዕድ መዳይን አውመ ሄኒ ሚናት ለትፈንቴት ታ። እሊ እብ ሸክል ብናእ ምፍጋር ጸሓይ ለልትአመር ጅንስ ብነ ሄኒ ዝያድ ኩሉ ፈንትያ። ግርመታ ዝያድ እግል ተአዳውር ለለሐዜ ቤጽሓይ፣ እብ እገሩ እታ ጫበይብ ሸዋሬዕ ዶል ለሄርር ሌጣ ቱ። እብ እበን መርጀን ለትበና ምግብላ መዲነት ለሀላ መብነእ ወግርመቱ፣ ኤሪትሪን እግል እሊ እበን እሊ ለተሸክሎ ብና በደለቶም እክል አይ ለለአትፈክር እንዴ ኢገብእ፣ እሊ መብነእ እሊ እግል ኩሉ ለአሽካል ጨቀጥ ጠቢዐት ወሓለት ጀው ክምሰል ልክል ለለአሌሌ መስሎ። እትሊ ሲያሐት በሐር ምና በአውለውያት ለልትረአ እቱ ለሀሌት ወክድ ባጼዕ ኦሮ ምና ለትሐረው እቡ ሰበብ፣ እስክ እላ ለገብአ ልግበእ ክስሐ ለኢጀራቱ ግንራሪብ ብዲባ። እሊ እብ ግርጉሱም ለልትአመር መትቃፈሊ፣ እበ መልኮ ማይ ወሖጻ ለትሐረ ወድዮ። The beaches here look beautiful. When you are able to get the structures, the hotels and all that here, and you maintain that culture of cleanliness like the way I see it here, Eritrea will be heaven. You know, it will certainly be heaven. ናይ ዐድ ወናይ ካርጅ ስያሐት እብ ብዝሔ አዳም ለለአለቅልቅ እቱ ወክድ እት ሒን ቀይም ክምሰልቱ ልትአመር። እምበል እሊ፣ እት ወክድ ወሬሕ ፋብራይር ዲብ መደት ዒድ ተሕሪር መዲነት ባጼዕ ለበዝሐ ሐውለያት እስክ ባጼዕ ልትከረው። እሊ ህሙም ሸቅል ወእዲነ እንዴ ትረሳው፣ እት አግዳም ቀይ በሐር ወእብ ፍንቱይ እት ሖጸት ግርጉሱም ለልትመደዶ እቱ ወሸማል በሐር ለልትነሽኦ እቱ ወክድ ቱ። ሰፈላል ሐምበሶት ወማይ በሐር ለቦም ሰብ ምራድ፣ አግዳም ግርጉሱም ምና ምራዶም ወንዮቶም ለለአተምም ቱ። ቅሚሾ እት በሐር ለሐዙ ሄኒ፣ በሐር ኤሪትርያ እበ ትመልኮ ነዳፈት ወጸሮት፣ ወእት ከርስ በሐር ለሀላ ዓሳታት ወእት ክል ኦሮ ምነ ሕሩይ ወለኢለመሽክ ቱ። እት ከርስ እላ በሐር እላ ለሀላ ክብት ለኢልትጸገም ወእተ ብዕድ ድዋራት ለኢልትረከብ ሰበት ቱ፣ በሐር ኤሪትርያ ለትመልኮ ዓሳታት እብ ሕብር፣ ጅንስ ወግዝፍ ለትፈንታ ቱ። መዲነት ባጼዕ እበ እግሉ ተውብ ገሃዊ ወመጣዕም ምን ኩሉ መደይን ኤሪትርያ ለትፈንቴት ተ። ለትፈናተ ናይ ምውዳቅ ወናይ ምፍጋር ነብራይ ለእግለ ሸናህከ ቀድም እግልከ። ዝያድ ኩሉ እሙር ላቱ ነበሪት ዐድና እተ ተንዱር ለባሽለ ዓሳ ወመክባዘት ዲመ ሓድራም ቶም። እትለ ሚነት አውመ መዲነት እላ ለሀላ እብ ዘበናይ አግቡይ ለትበና ፈናድቅ ወብዕድ እግሉ ለለህይብ ክደማት መአሰሳት፣ እግል ጋሻይ እግላ ለተምነየ ሬሐት ወዕርፍ ለለህይብ ቱ። መዲነት ባጼዕ ለትሐሬት ለወድያ ብዕድ ተአሪክ ወመንገአት ስሕበት እሳልፈይት ወካልአይት ህጅረት ምን ምድር ዐረብ ተ። ለሰልፍ እግሮም ለከረው እቱ ድዋራት፣ እስክ እላ እብ ረአስ ምድር ለልትአመር፣ እብሊ ስካን እሊ መዲነት እላመ ክልኦት ዒድ እትለ አካን እላ ልሰለው። እግልሚ፣ እለን አካናት እለን አካናት ተአሪክ ወአርደት ሙቀደሰት ክምሰልተ እግል ለአክዶ። ምስግድ ረአስ ምድር ለገደመ ምስግድ እት ተአሪክ እስላም እት ገብእ፣ ሰልፍ እዛን ለትአዘነ እቱ ምስግድመ ቱ። እት መዲነት ባጼዕ ለትሐዝየ ዐልከ ራሐት ደሚር ክምሰል ረከብከ፣ እበ እግለ መጽአከ ኢተቀብል። ለተቀብል እበ ገበይ ሰሜናዊ በሐር እት ደሚርከ ወትርሕከ ብዕድ ዲመ ለኢትትረሳዕ እት ዳግም እቡ ለትነብር መናዝር እግል ትሕደግ እግልከ ሰበት ቀድር። እሊ እት እዴ ገላብካ ክምሰል ተዐጸፍካ ዐስተር ምስል ምድር ላጣት ለመስል አግያም ወእት ገበይ ለልአጅዶ በትኮ ወለአከይዶ ሐረስቶት ብዕድ እግለ ግርመት ጀላል ለወስክ እተ ጋር ቱ። እሎም ክልኦት ሒን ለለአፈሩ ሐረስቶት ዝላም አወል ቀደም መጽኦም ምስል ወክድ ዘበን ሰበት ልትባደሮ፣ እምበል እሸቅሎም ብዕድ እሴመ ኢልትፈረሮ። ሰሮም ዋድና ወዱ ወእግል አኪዶ ዲብ ወክድ ልትባደሮ ወሰሮምመ ሄኒ እተ ለረክበወ ጽርግያ እንዴ ትከረው ለአከይዶ። እሊ ኩሉ ግራከ ክምሰል ሀብካሁ፣ ለቤጬ አክደር ምስል ሐማሴናይ ግልቡብ ለጸንሐከ ድዋራት እንዴ በጠርከ ሕኩማት ትትፈረጆ፣ ጠቢዐት እት ገሮብከ ሸዕሊለት እንዴ ከልቀት ለኢትትረስዖ መናዝር ወመካሪት ምድር እንዴ ትሰውር ትትቀሰብ። እት ከርስ ክምሰል አቴከ፣ እግል ሕሽመት ጠቢዐት ወህቱ እት ምድር ለከለቆ ግርመት ሕሽመት ወኮሽሕ ወዴከ። ሐይዋናት እትለ ናይ አማን ምድሩ ወእት ክል ጅንሱ ሐቆማ ርኤከ፣ እግላ ትትፈከር እተ ለዐልከ ግርመት ብዕደት ዐጀይብ ካልቀትከ። እግልሚ፣ እሊ ለናይ አማን ሽክል ምድር ሰበት ገብአ። ወእብሊ፣ አዳም ምኑ ወኬን እትሊ ምድር ክምሰል ነብር እተ ጠቢዐት ክምሰል ህሌት እግሉ ልትመርደ እግልከ። እብሊ፣ ሕኩመት ካፊ ወዋፊ ድራሰት እንዴ ወዴት፣ ለከፌ መዕሉማት እንዴ ጀምዐት ርዝቅ ጠቢዐት እግል አመርደዮት ወአተላለዮት ሲያሰት እንዴ ኤተነት፣ ለሀላ ጅንስ ሐይዋናት ወእግል ኢልስረት፣ ሚ እግል ልግበእ እግሉ ክምሰል ወጅብ ከጥወት ነስአት። ለጀረ ደማን ወአዳም ወእብ ሰበብ ብንየት ተሕትየት እትሊ ባካት እሊ ለጀሬ ደማር እንዴ ጌመመ፣ እሊ ደማን እግል ለህለ እግሉ ንዛም ወቃኑን እንዴ አፍገረት ተዐቅቦ። እሊ ሄኒ ምን ጂል እት ጂል እግል አተላለ ሰበት ወጅቦ። እብሊ ጠቢዐት ወአካናት ኤሪትርያ ፍንቱይ ለወድያ፣ ለትፈናተ አሽካል ጠቢዐት ወርዝቅ እግል ትትወብ ሰድያ። እሊ እያም ንትፈረጆ ለህሌና፣ እብ ህባብ አክደር ለልሰመ ድዋራት ለትፈናተ ዕጨይ ወሐይዋናት እግል ለህለ እቱ ለተቅድሮ። ሕኩመት ኤሪትርያ ምን አንበቶት ሕርየት እሊ ርዝቅ እሊ እግል ኢልስረት፣ ክብት አግማም ክምሰልቱ ሰበት አከደት፣ እግል ጠቢዐት ወእብ ፍንቱይ ድዋር ለተዐቅብ ሲያሰት የመመት። እሊ ሌጠ እንዴ ገብእ፣ እት ክል አካን ወእብ ክል ጅንስ እግል ልትባዛሕ ሲያሰት ገማል ምድር አፍገረት። ኦሮ ምን እሊ ወራት እሊ ሄኒ፣ ለእብ ሽቅል ከረም ደረሰ ለትገብእ ሲያሰት ገማል ምድር ቱ። ወእብሊ፣ እብ መራዐየት ውዛረት ተዕሊም ወአሽራፍ ውዛረት ሐርስ አላፍ ሽባን ሻርኮ ቱ። ህለዮት ድባዕ እምበል ምድር እግል ለሀቦ ለቃድር ገማል፣ ጠቢዐት ኖስ እብ ኖስ እግል ትትሐደስ ወሐያት ምን ሐዲስ እግል ተሐሶሰ ሰበት ሰዴ፣ እብ ሲያሰት ሕኩመት ምን ገብእ ወእበ ትየመመ ቀዋኒን አውለውየት ትትሀየብ። ብዝሓት ድወል ሄኒ ለአግቡይ እሊ እንዴ ተለያ፣ ርዝቅ ጠቢዐት እት መናፌዕ ሸዐበን እግል ለአውዕላሁ ቀድረያ። እለ ሲያሰት እለ ሄኒ፣ ገበዩ እግል ልስከብ ምነ ለቀድር ስለል ራትዐት ተ። እለ ራትዕ አግቡይ አስሉል ሐይዋናት ወአትክል እግል ለአተላሌ ወሜዛን ጠቢዐት እግል ልትሳዌ ሰዴ። ዲብ ኤሪትርያ የም ለአለቡ ቀትሪት አውማ ሕዝአት ሀላ። እሊ ህኒ፣ ኤሪትርያ እብ ርዝቅ ጠቢዐት እግል ትትአመር ወኩሉ ጅንስ ሐይዋናት እግል ለህሌ ለሰዴ ሲያሰት ዐግል ተ። እብ ሀባብ አክደር ለሰሜት መንጠቀት ሰሜናዊ በሕሪ፣ ሐቴ ምነ ዒን ስያሐት ድዋር እንዴ ትበህለት ለትሰሜ ድዋራት ተ። ለገብአ ልግባእ ቤጽሓይ መካሪት ምድር ምስል ጠቢዐት እት ለአትናጽር ወእት ልትፈከር ወልትዐጀብ ደሚሩ ወምኩ ለራይሕ እተ ድዋር ወመንጠቀት ተ። ምን ቅሩብ መካሪት ምድር ወጽበጥ ጠቢዐት እግል ለአሌሌ ወእግል ልፈርግ ቀድር። እብሊ ክያልከ እግል ተርሕብ ወቅወት ጠቢዐት እግል ተሐሽም ለተቅድረከ። ቤጽሓይ እብ ከያሉ ዲብ ብዕደት ፕላኔት ሀለ እንዲኮን፣ እተ ለልአምሩ ለሀላ ምድር ክምሰል ሀላ ለለአትረሴዕ ለኢተምተመ ጠቢዐት ተ። ከያል ናይ ሕልም እዲነ እግል ልሸመም ወምን ኬን ለልትርኤ ለሀላ ሕጌ እግል ለአሪም ወድዮ። ለዝያድ እግላ ግርመት ግርመት ብዕደት ለትወስክ እታ ክምሰል አርዌ ለትለዋሌት ገበይ ሰሜናዊ በሐር ታ። እለ ዓሲማትና አስመረ ምስል ቢነት ባጼዕ ለተአጻብጥ ጽርግያ፣ እብ ፍክር ወለሀበት ኤሪትሪን ለሸቄት ሰበት ታ፣ ብዕደት ዕላመት መዓጸም ኤሪትሪን ለሸሬሕ ወቀይ ታ። ለጽርግያ እላ፣ ምስል ለትመልኮ መለዋሊት ብዝሔ ቤጽሓይ እግላ ጠቢዐት እብ ለትፈናተ እንክራት ወእተጅሆት ምን ዐረብየቱ እግል አነጽር ለተቅድሮ። ለጽርግያ እላ፣ እባ ምን ሀንደሰት እት አውቀዮት እስክ ተምም እብ ኤሪትሪን እት ሐጪር ወክድ ለትከደመት ሰበት ገብአት። እት ገበይ ትሄርር እንዴ ህሌካ፣ እት ክል አካን ለተከተበት ያፍተት ጸንሐካ። እለ ክትብት ለህሌት ገበይ እግል ኢትስሐት ነስሐካ። እምበል ዕፌ ለገብአት ቀጥፈት ምን ገቢእ ወቀሽን እግል ኢትብተክመ ተሐርመካ። እብለ ሓለት ጀው፣ ምስል ርዝቅ ጠቢዐት እግል ትትመታዕ እንዲኮን፣ ብዕድ ወራት እግል ትውዴ ላተ ኢልትአጀዝኒ። እትሊ ባካት እሊ ምነ ዐጀይብ ለልትበህል፣ ለእግል አድብር እንዴ ገልብብ ለልትርኤ ጊም ቱ። እሊ እግለ አድብር ሐቁፍ ለሀለ ጊም ምን ለዐል ዐስተር ክምሰል ህሌከ ለሸሬሕ፣ እት ደሚርከ ሽዑር ለከልቅ ወገኖባትከ ለለአሻልል፣ እት ገሮብከ ወደሚርከ ሰብር፣ ሀዳአት ወኤማን ለከልቅ እትከ ቱ። ምን ምፍጋር ጸሓይ አጻድፍ እስክ አውሎት እት ትትለዋሌ ለልዐቦርግ አግያም ወሐማሴናይ እግላ እት ግርሆም፣ አግቡይ ወመስከቦም እት እንቶም እንዴ ጣሰሰት ዶል ተሐልፍ ሰነት እብ ተማማለ ልትርኤ መንዘር ቱ። እሊ መንዘር እሊ፣ እብ ከሊማት እግል ልትወሰፍ፣ ንሳል እግል ልሽርሖ ለልትለገም፣ ወቀለም እግል ልክተቦ ለኢቀድር መሹህ ጠቢዐት ቱ። ምምያይ ሐቴ ላሊ እትሊ ሞዳይ እሊ ዶል ትትመዬ ለልትከለቅ እትከ መሻዕር፣ ሐማሴናይ ምስል ሸማል ብሩድ ከዋክብ ምስል ዐስተር ዶል ተአትቃምት፣ ነፍስከ ክፋ ናይለ ጠቢዐት እለ ምን ወድያ፣ አትሐዘዮት ጠቢዐት እግል ለገብአ ልግበእ መክሉቅ እክል ሕድ ትትፈረግ እግልከ። ምነ እትሊ ባካት እሊ እብ ብዝሔ ለልትርኤ ሐይዋናት ከደን፣ ናላት፣ ለትፈናተ ሰረይር ወአወንን ምንማቱ፣ አወንን እግል ትርከቦ ሰኒ ወአማን ስዱድ ቱ። ብዝሔ ሐይዋናት እግል ንርኤ ምንመ ቀደርነ፣ ካሜረትነ እለ ነለት እለ እግል ትሰውር ቀድረት። እለ ነለት እለ እት መስከበ ሰበት መጽአነ፣ እብ ናይ ሸክ ዕንታት ገንሐተነ። እስክ እንቀርበ ሄኒ ክምሰል ሸአግነ፣ ምን ኬንላ ደማን ለትረክብ እቱ ድባዕ እግል ትትሐበዕ ሐሬት። ምናተ ጀጊር ወውዓግ ላተ ረቢ ኢተርኤኒቶም ምንመ ትብል ትርእዮም። እት አጥራፍ ናይላ ገበይ እንዴ ትገሰው፣ እግላ ልትደሬ ወእግላ ለአቅሎሌ እሳርሖ ለውዕሎ፣ ምናተ ማሲ ምድር እስክ መስከቦም ልትወከሎ። እግላ ዕጨይ እሸሬ ወዐስተር እት ነዋሌ ለልሄርር አግያም እተ ሰዐር ለሐድጎ ሐምዳ ወቀጠር፣ ክምሰሉ ለበሐር ምስል ጮርሒ ጸሓይ ለከለቆ አንጨዋርሖት፣ ሕብር ብዕድ እታ ጠቢዐት እታ ለለአትራክብ ግርመት ክምሰል ኢትትረሰዕ ወዴካ። ሰረይርማ እብ ለትፈናተ አክራረን ለወድያሁ አልሓን ሀለዮተን እተ ሕዛት እላ ለለአክቱ። እት እዲነ ሀለዮት እግል ለአፈደባቱ ክምሰለ ልትበህል፣ እላ ሰሪረት እላ ቃኑን ደብዓት ክምሰላ እግላ ለመደቶ ትወድዮ ህሌት። እግለ ሰደዳ ወክድ ወሒን ቤታ እንዴ በኔት እግለ ነብራሃ ትከዝን። ምስል ሓለት ጀው ወምስል ጠቢዐት ጀላብ እግል ትትመሳኔ፣ ደማነት አግማማ እግል ተአመርዴ ላዝም ቱ። ጠቢዐት እምበል ማይ እግል ተህለ ሰበት ኢትቀድር። እለ ሕዝአት እላ ለትፈናተ ዓያን ማይ ተዋብ ምን ለትፈናተ እንክራት ለልትደሬ ወለዘሬ መሓዛት ብታ። እሊ ምን አውሎታት እስክ ምፍጋር ጸሓይ ቀላቅሎታት ለልትከሬ መሓዛት፣ እግለ ከይዶ ድዋራት እግል ሲቶ ወሐርስ ለገብእ ማይ እት ለህይብ እስክ በሐር ባጽሕ። እትሊ ባካት እሊ፣ ማን ወገለብ ምዱድ እት እንቱ ለልትርኤ ቀፎታት ንህብ፣ እግል እሊ በክት እሊ ግርመት ወስኮ። እግልሚ፣ እሊ ድዋራት እሊ እባ መልኮ ጠቢዐት ብዝሔ ዕንቦባታት ወፍርያታት ንህብ እብ ብዝሔ እግል ትፍረ እቱ ወለከፌ እንታጅ እግል ለሀብ ለቀድር ቱ። ሰሜናዊ በሐር እግላ ምን ሀም እዲነ ወተዐብ ሸቁል እግል ለዓርፎ ወሀሞም ሀም ነፍሶም እግል ልግባእ ክምሰልቱ እግል ለሐድሶ ለለሐዙ ለትሐሬ ጀህት ሲያሐት እብ ኩሉ መቃይስ ምን ጠቢዐት እት ግርመት ሰሜናዊ በሐር ተ። እሊ ድዋራት ጠቢዐት እሊ ምስል ርዝቅ ሐያት ምስል ጠቢዐት እንዴ ቃረነት ግርመት ወጀላል ለህይብ። وللراغبين في እግላ ምራድ ሲያሐት ጠቢዐት ለቦም እት ለትፈናተ ድዋራት እለ ገበይ እተ ብኑይ ለህላ መራክዝ ተፍሪህ ወመትቃፈሊ ለገብእ መዕረፊ ለቀድማሁ ክድመት እግል ሕድርኖት ኤሪትሪን ለሸሬሕ ተ። ባካት እሊ መካሪቱ እት ምግብ አውሎታት ወቀላቅል ሰበት ሀላ፣ እበ ዘልም ለህሌት ዝላም ቅዝር ሰኒ ወአማን እሙር ቱ። እብሊ፣ እት ክልኦት ለሒን ምስል አውለት ወቀላቅል ዘልም። እብ ገበይ ሰሜናዊ በሐር ለገብእ ሰፈር ጠቢዐት፣ ክድረት፣ ማይ ወሐይዋን አግያም ምስል እንደ ከምከመ ሰበት ለሐብር፣ ዲማ ለኢልትረሰዕ ሰፈር ሐያት ቱ። እሊ እግል ዒን ለሳሬ ወእግል ልብ ለፈቴሕ ወሐንገል ፍክሩ ለላርሕብ ሄራር ለትፈንቴት ፍርሰት ለሀይብ። እለ እወድግ ምስል መሓዛት፣ ሕድርኖት ገቢል እሊ ድዋር ለከለቃ ከማለት ሱረት ቤጽሓይ እት ዳግም ለነብር ወእግል ዳግማ ለልትምኔ ቱ። እላ ጌርመይት እለ ምድር ምን መሴ ወጸቤሕ ኩሉ ሕያይ ለሰጅድ እግላ ግርመት ታ።